ବରବାଦ ହେଇଗଲି, ମୁଇଁ ମରିଗଲି, ମୁଇଁ ଫସିଗଲି ରେ ମା। ୟେ ରଜା, ୟେ ରଜା, ମୁଇଁ କେନ୍ଟା କରସି ରେ ମା? କେନ୍ ଗାଁ ନି, କେନ୍ ଗାଁ ନନି ପିଲା ମାନେ ହେଲେ, ଆର୍ ମୋର୍ ଫୁଲ୍ ବଗିଚାକେ ଦୁରୁସ୍ ନାଶ କରିଦେଲେ। ୟେ ମା, ମୋର୍ ମୁନୁଷ ଯେ କେତନି କେତେ ବାଲ୍ଟି ବାଲ୍ଟି ପେନ୍ ଦି ଦି କରି ଫୁଲ୍ ଗଛକେ ଯତ୍ନେଇଛେ। ଆର୍ ଇ ବାର ଘରିଆନ୍ ମାନେ ଆସିକରି ମୋର୍ ଫୁଲ୍ ବଗିଚାକେ ଦୁରୁସ୍ ନାଶ କରିଦେଲେ। ମୁଇଁ କେନ୍ଟା କରସି ରେ ମା? କେଁ ହେଲା ଗୋ ଆଇ? ବୁଢ଼ା ଜାଲେ ଆର୍ ବଚାବା ତାକେ। କେଁ ହେଲା ବଲସୁ? କେଁ ହେଲା ଗୋ ଆଇ? କେଁ ହେଲା ବଲୁଛୁ? ଦେଖୁଛ, ମୋର୍ ଫୁଲ୍ ବଗିଚାକେ ଯେ ଦୁରୁସ୍ ନାଶ କରିଦେଲେ ନେ, ଆର୍ କେଁ ହେଲା ବଲସି? ତୋର୍ ଆଏଖ୍ କେଁ ଫୁଟି ଯାଇଛେ, ଦେଖି ନି ପାରୁ, ଲୋକର୍ ଫୁଲ୍ ବଗିଚା ଏ ବଲିକରି ଜାନି ନି ପାରବାର୍? ହାଁ? ଏ, କମଜୋର ନାଇଁ। ଆର୍ କେଁ ବଲସୁ, କମଜୋର ନାଇଁ? ହାଁ? ଏ, କମଜୋର ନାଇଁ। ଆମେ ତମର ଫୁଲ୍ ବଗିଚା ବଲି କରି ନାଇଁ ଜାନୁ ମା। ନି ଜାନୁ ମା। ଦେଖୁଛ କେନ୍ତା ଚିକନ ଅଛେ ଯେ ଚିକନି ଭେଣି। ତୋର କଥା ମୁଇଁ ନି ଜାନେ ବଲୁଛୁ। କେନ୍ଟା ଜାନସ ଗୋ? କେ କଥା ଜାନସି କହିଦେମି? କହିଦିଅ। ଜାନଲୁ ନ ଗୋ, ଜାନଲୁ ନ, ତୋର କଥା ମୁଇଁ ଜାନଲି ନ। ଚିହ୍ନଲି ନ ଗୋ, ଚିହ୍ନଲି ନ, ତୋତେ ମୁଇଁ ଚିହ୍ନଲି ନ। ଯେନ୍ ବୁଡ଼ି ବୁଡ଼ି ପେନ୍ ପିଉଛୁ ଯେ ମୁଇଁ ହେଟା ନି ଜାନେ ବଲୁଛୁ କେଁ? କେନ୍ଟା ଜାନସ ଗୋ ଆଇ? କେନ୍ଟା ଜାନସୁ ବଲସୁ? ଆମର ଇ ଦୁଇଟା ବ୍ଲାକ୍ ସାର୍ଟ ପିନ୍ଧିଛ ଯେ ଭାଇ ମାନେ ଦେଖୁଛୁ। ତାକର ସଙ୍ଗେ ତ ଡେଲି ରାତି ନେ ମେସେଜ ଚାଲିଛେ, ମୁଇଁ ନି ଜାନବାର୍। ଓହୋ, ମନା କରି ଦିଛେ, ଏଥର ଆର୍ ମେସେଜ ନି କରତ ନେ। ଓହୋ। ଏ ଆଇ। ଓ। ତମକେ ମୁଇଁ କଥାଟେ ପଚରିମି ବଲୁଥିଲି ଗୋ। ଏ ମା, ମତେ କଥା ପଦେ ପଚରାବୁ? ହଏ ଗୋ। ପଚରା ରେ ମା, ପଚରା। ଏ ଆଇ। ଓ। ଆଜି ତମର ଘରେ କେଁ ଶାଗ ରାନ୍ଧଲା ଗୋ? ଏ ମା, ଏ ଶାଗ ଡାଲର କଥା ପଚରୁଛୁ କେଁ? ହଏ ଗୋ। ଏନ୍ତା ହେଲେ ଶୁନ ରେ ନନି। ପାହାଡ଼ ଉପରେ ଘର କରିଥିଲି, ଧୁକା ଉଡ଼େଇ ନେଲା। ପାହାଡ଼ ଉପରେ ଘର କରିଥିଲି, ଧୁକା ଉଡ଼େଇ ନେଲା। ଶୁଖୁଆ ଖନେ ବନେଇଥିଲି, ବିଲେ ଖେଇ ଦେଲା। ଆର୍ ତମର ଘରେ କେଁଟା ହେଇଥିଲା ରେ ନାତେନ୍? ଏ ଆଇ। ଓ। ଆମର ଘରେ ଆଜି କାଣା ରାନ୍ଧିଥିଲୁ କହିଦେମି କେଁ? ଏ ମା, କହବୁ ବେଲେ ସିନା ଜାନମି। ଏ ଆଇ। ଆମର ଘରେ ଆଜି ରାନ୍ଧିଥିଲୁ ଗୋ ଆଲୁ ଆରି କରଲା। ଏ ମା, ଆଲୁ ଆରୁ କରଲା। ହେତିର୍ ଲାଗି ତ ମୋର୍ ମୁନୁଷ ପାଉଚ୍ ପି ପି ମରଲା। ଏ ଆଇ। ଓ। ତମେ ତ ଗୋ ନୂଆ ଜୁନା ସରଲାକେ ଆସିଛ। ହଏ, ହଏ। ହେଲେ ସେ ତମର ମୂଷା ମକର ଘରକେ ଟିକେ ବୁଲି ଯିବ କେଁ? ଆମର ମୂଷା ପଲିଆନ୍ ମକର ଆସିଛନ୍ କେଁ? ହଏ ଗୋ, ଇ ଗାଁକେ ଯାତ୍ରା ଦେଖି ଆସିଛନ୍। ଏ ବୁଆ, ଗନିଆରୀ ନେ ତାକର ଲୋକ୍ ବାକ୍ ଅଛେ। ନେଇ ସେ ଗୋ ଆଇ, ଜନି ଓଷା କରି ଆସିଥିଲେ। ଜନି ଓଷା, ହଁ, ହଁ। ଏନ୍ତା ହେଲେ ଡାକି ଦେଖସି ରେ ମା। ଏ ମୂଷା ପଲିଆନ୍ ମକର, ମୂଷା ମକର ହୋ। ଏ ମା, ତମକେ ଡାକୁଛେ ମକର। ଖନେ ଶୁନି ନେଇ ପାରବାର୍, ଭଏଁରି ହେଇଗଲ ନା କେଁ? ଏ ମକର। ଓ। ମକେ ଡାକୁଥିଲ କେଁ? ହଏ ମକର, ତମକେ ଡାକୁରେଲି। ମୁଇଁ ଯେ ହେ ବାଟେ ଡାକୁଛ ତ ବଲଛେ। ନେଇ ସେ, ନେଇ ସେ ମକର, ତମକେ ହେ। ସତେ କେଁ? ଯେ ବନେ ଅଛ କେଁ ମକର? ଏ ମକର। ହଁ, ହଁ। ମୁଇଁ ବନେ ଅଛେ, ତମେ କେନ୍ତା ଅଛ? ମୁଇଁ ସୁପର ଫାଇନ ଅଛେ ମକର। ସତେ କେଁ? ହଁ, ହଁ। ଏ ମା, ଏବେ ତ କେଁ ସୁନ୍ଦରୀ ନି ଦିଶୁଛ। ହଁ, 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 ହଁ। ଯେ ମକର। ହଁ। ବଡ଼ା ଦିନୁ ନୂଆ ଜୁନା ଖେଇକର ଆସିଛେ ହୋ। ଦୁର୍ଗା ପୂଜା, ଲକ୍ଷ୍ମୀ ପୂଜା ବି ସରିଗଲାନ ହୋ। ହଏ। ଆସ ଉଲଗି ଉଲଗା ଟିକେ ହେମା, ଆର୍ ଅଙ୍ଗକେ ଅଙ୍ଗ ଟିକେ ଟଚ୍ କରା କରି ହେମା। ହେ ମକର। ହଁ। ଏ ମା, ବନେ କଥା କହିଲ ମା। ହଁ। ବରଷକେ ଥରେ ଭେଟ ଘାଟ ହେଇଛୁ ନେ ହୋ ମକର। ହଏ ମକର, ଆସ। ଏ ମା, ଆସ, ଉଲଗି ହେମା। ଆସ। ଏ ମା। ଯେ ମକର, ଶୁନ ତ। ହଁ। ତମର ରଙ୍ଗ କେନ୍ତା ବଜର ବଜର ଲାଗଲା ହୋ? ଏ ମା, ହଁ? ଏ କେନ୍ତା କଥା କହିଲ? ଏ ମା, କେଟା ଖାଉଛ ଯେ ଖୁବ୍ ଷ୍ଟ୍ରଙ୍ଗ ଅଛେ ମକର। ଏ ମକର। ହଁ। ଧାଙ୍ଗରି ଟୁକିର ଗର କାଏଁ ହେତା? ଆହା, ହେଥିର୍ ଲାଗି ଏ ହେ। ଯେ କେଟା ଖେସ? ଏ ମକର। ହଁ, ହଁ। ଏ ମା, ମୁଇଁ କେକେଟା ଖେସି ଯେ ହେଟା କହେବାକେ ପଡବା? ଆରେ କହେବ ବଏଲେ ସିନା ମୁଇଁ ବି ହେଟା ମାନେ ୟୁଜ୍ କରମି। ସତେ କେଁ? ହଏ, ହଏ। ହେ ମକର। ହଁ, ହଁ। ମୁଇଁ ନିକେ ଶୋଇକରି ଉଠଲା ବେଲେ ଗୋଟେ ଗିଲାସ ଗୋରସ ପିସି। ଏ ମା, ଗୋରସରେ ଏତ୍କି ତାକତ କେଁ? ଆର୍ ନାଇଁ କେଁ? ହଁ, ଏନ୍ତା ହେଲେ ମୁଇଁ ବି ପିଇମି ଡେଲି। ଦେଶୀ ଗାଏର୍ ଗୋରସ ହେ। ଦେଶୀଟା ହେଲେ ବି ଚଲବା, ଜର୍ସିଟା ବି ପିଇମି ନେ ହେ। ହେ ମକର। ହଁ, ହଁ। ଆର୍ କେନ୍ଟା ଖେସି ଯେ କହେବି? ଆର୍ କେନ୍ଟା ଖେସ? ଏ ମା, ମୁଇଁ ତ ଦିନକେ ସିଝା ଅଣ୍ଡା ଚାରଟା ଖେସି। ହେଥିର୍ ଲାଗି ତ ମକର ତମର ଗାଲ ମାନେ ଟୁମକୁ ଟୁମା ହଉଛେ। ଯେ ମକର। ହଁ। ମୋର୍ ଇ ପଛ ବାଟେ ଖୁବ୍ ଖୋଜା ଖଜୁଛେ ହୋ। ଉଖି ନୁଖନା ଅଛେ ହେଲେ ଗୋଟେ ଦୁଇଟା ଦେଖି ଦେ ତ। ଏ ମକର। ହଁ, ହଁ। ଏ ମା, ମୁଇଁ ତମକେ ଗଲା ବର୍ଷେ ଉଖିନ ବେଡ଼ି ଦେଇଥିଲି ନେ। ହଁ, ହଁ। ଏ ମକର। ଏ ତପସ୍ୱିନୀ ତାର ବୁଢ଼ୀ ଆଇ, କୁର୍ଲୁ ପନିଆ ଅଛେ ହେଲେ ଗୋଟେ ଦିଅ। ଏ ମକର। ମୋର୍ ନେ ଅଛେ, ଆସ। ତମର୍ ଲଗେ ଅଛେ? ହଏ, ହଏ। ହଁ, ହଁ। ଏ ମକର। କେଁ ହେଲା ମକର, ରିଘା ହେଇଯାଗଲ ଯେ? ଏ ମା, ଇନ୍ତି କରି ଉଖିନ ଧରିଛ କେଁ? ଏ ମା, ଖୁବ୍ ଉଖିନ ହେଲା ନେ। ଏ ମା, କିରା ଭଲିଆ ପୁଚ ପୁଚ। ଏ ମକର, ଆସ୍ତେ କହ ମକର। ଆମର ଗନିଆରୀର ମା ମାନେ ଜାନଲେ ଇଟା ଉଖିନ ମୁଡ଼ି ଏନେ ବଲବେ ଆର୍ ଚିଡ଼ାମେ। ଏ ମା, ହଏ। ଉଖିନ ମୁଡ଼ି କେ ଆର୍ କେଁ ବଲବେ? ଯେ ତମର ଗନିଆରୀ ଆଡ଼େ ଜୁହା ମରା ଓଷୋ ମିଲସି କେଁ? ମିଲସି ନା ମକର। ଏନ୍ତା ହେଲେ ଗୋଟେ ପୁଡ଼ିଆ ଘିନି ଦେଇଥିବ ମକର। ହଁ। ହାଁ? ଏ ମକର। ହଁ, ହଁ। ଘିନି ଦେବାଟା ତ ଘିନି ଦେବି ହୋ। ହଁ। ଏ ମକର। ମକେ ଆର୍ ଗୋଟେ କଥା ମନେ ପଡଲା। ଏ ମା, କେନ୍ କଥା ମନେ ପକଲା ହୋ ମକର? ଏ ମକର। ଯିନ ଆମର ବସ୍ତି ପଡ଼ା ଆଡ଼େ ବୁଲି ଆଇଲା ବେଲେ ସେ ଗୀତ ପଦେ ଗୁନଗୁନେ ଗୁନଗୁନେ ଗାଉଥିଲ ଯେ ହେଟା ଗାଇଲେ ବନେ ହେତା। ଏ ମା, ସେ ସମ୍ବଲପୁରୀ। ହଏ, ହଏ। ଆହା, ଆହା, ଶୁନବ ବେଲେ ଗେଇ ଦେମି। ଶୁନବି ହୋ ମକର। ଏ ଭୂପେଶ, ଟିକେ ସୁର ନା ବଜାବୁ, ହେଁ? ହେ, ସମ୍ବଲପୁରୀ ଏ ତ। ହଁ, ହଁ। ଏ ମକର। ଏ, ରେଡି ହିଅ ରେ ନାତେନ ମନେ, ରେଡି ହିଅ। ହଁ, ହଁ। ଶୁଣି ଦେ ନଖେ ରେ ମା, ଶୁଣି ନଖେ ଦେ ଗେଲି, ଶୁଣି ଦେ ନଖେ ରେ ମା, ଶୁଣି ନଖେ ଦେ, ତମର ଉଲ୍ଟା ପୁଲ୍ଟା ଚାଲି ଦେଖି ଥିପି ପଡ଼େ ଲାଲି, ତମେ ମାରୁଥିସ ଗାଲି, ତମେ ଦେଉଥିସ ତାଲି। ଏ ମା, ଉଲ୍ଟି ଦେ ରେ, ପୁଲ୍ଟି ଦେ, ପାଡ଼ ତରା ତରା ହଗି ଦେ। ଏ ମା, ପ, ପ, ପ। ଏ ମା, ପ, ପ, ପ। ନା ସୁର, ନା ତାଲ, ନା ଲୟ, ବୁଆ ଗୋ ମୋର୍ ଗାନା ବାଲା। ତୋର୍ ଗାନା ବାଲା ନାଇଁ ସେ ରେ ଭୂପେଶ, ତୋର୍ ଗାନା ବାଲା ଆଇ ଏ। ଏ ମା, ସେ ଆମର୍ କଏଁଟ ନାନୀ କେନ୍ ବାଟ୍ ଗଲେ ହେଁ? ଏ ନନୀ କଏଁଟ, କଏଁଟ। କାଣା ଗୋ ଆଇ? ଏ ମା, ତୋର୍ ନାଁ ଟିକେ ପାସରି ଯାଏସି ରେ ମା। ଇମା, ଇମା। ହଁ, ହଁ, ତମର୍ ନାଁ କାଣା ହୋ? ଏ ଆୟା, ମୁଇଁ କେନେ ଯାଏସି ମା? ଏ ମା, ଏ ମା, ବେଡ଼ି ଲାଜୁଛେ, ଆଇ ନି ବଲୁ। ଓଏ ଗୋ ଆଇ। ହଁ, ହଁ, ହଁ। ମୋର୍ ନାଁ ପାସରି ଗଲ ନା କେ ଗୋ? ହଁ, ହଁ, ହଁ। ତୋର୍ ନାଁ କାଏଁ ନା ଗୋ? ମୋର୍ ନାଁ? ହଁ, ହଁ। ମୋର୍ ନାଁ ଟିକି। ଏ ମା, ହେତିର୍ ଲାଗି ତ ତରା କଠା ଯଉଛୁ ଲୁକି। ନାଇଁ ମା। ଆର୍ କାଁଟା ନାଇଁ ମା। ହଏ ରେ ନାତେନ୍। କାଣା ଗୋ? ଇ ତରା କଟା ଦେଖି ଦେଖି କେଁ ଯେ ମୁଲ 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 ହସୁଛୁ ରେ? ଇ ମା, ଏ ଆଇ। ହଁ। ଡର ଲାଗୁଛେ ଗୋ କହେବାକେ। ହଁ? କେଥିର୍ ଲାଗି ମୁଲ ମୁଲ ହସୁଛୁ? ନାଇଁ ହୁରୁ ତ। ହଁ? କହେମି? କହେବୁ ବେଲେ ସିନା ହେବା ରେ ନାତେନ୍। ମା। ହଁ, ହଁ। ମତେ ନା। ହଁ। ଇ ଗାଁର ଧଙ୍ଗରା ମାନେ ଲାଇନ ମାରୁଛନ୍ ଗୋ। ଓଏ ସରିଗଲା। ଆମର୍ ଗନିଆରୀର୍ ଭାଇ ମାନେ ନ, ମୋର୍ ନାତି ମାନେ ସବୁ ଉଦୁରମତିଆଟେ ନେ। ସୁନ୍ଦରୀ ସୁନ୍ଦରୀଟା ଦେଖଲେ ଛନେ କଧେକ ମାରି ଦେସତ୍ ନେ। ଛି ରେ। ଆର୍ ଘଣ୍ଟ ପାର୍ଟିର୍ ଭାଇ ମାନେ ତ ନି କନେ। ଘଣ୍ଟି ବଜୋ ବଜୋ ଟୁଚୋ ଟୁଚୋ ମାରି ଦେସତ୍ ହୋଏ। ଯେ ହଏ ରେ ନାତେନ୍। କାଣା ଗୋ? ଶୁନ୍ ତ, ଆମର୍ ଜିତିଆ କମିଟି ହୋ, ଗନିଆରୀ ଜିତିଆ କମିଟି, ତପସ୍ୱିନୀ, ପାର୍ବତୀ, ଲକ୍ଷ୍ମୀ, ଗୁଣ, କବିତା, ଡଲି, କେଶ, ସୁମି, ଆରୁ ଇଟା ଗୁଟେ, ଦିଆ ଆରୁ କ୍ଷୀର ସବୁ ମିଶିକର୍ ମୋକେ ଲମ୍ବା ଚଉଡ଼ା କୁରକୁରେ ଅର୍ପଣ କରିଛନ୍। ହଏ, ମୁଇଁ ତ କିଛିଟା ଦି ନି ପାରେ ବଲନୁ, ଯେ ହେତ୍କି ଗୋଟେ ଦୁର୍ଗା ପାଖେ ଆଶୀର୍ବାଦ ମାଗି ଦେମୁ। ହେଁ? ହଁ, ହଁ। ଗଣେ ହେ ଅମ୍ବିକେ ରୁଦ୍ରେ ଭାସ୍କରେ ତଥା, ଗନିଆରୀର୍ ମୋର୍ ଭଉଣୀ ମାନକେ ଦେବୁ। ଇଟା ନି ମିଲେ, ପାଲା ନା ସୁର୍ ଭି ବେଶୀ ନାଇଁ ନି ମିଶେ। ହଁ, ଛାଡ଼, ଆର୍ ଦିନେ ଆଶୀର୍ବାଦ ଦେଇଦେମୁ ନା ହୋ। ହଁ, ଯେ ଶୁନ ତ, ସବୁବେଲେ ମୁଇଁ ଗଉଥିମି କି ତମେ ବି ପଦେ ଅଧେ ଗାଏବ? ହଁ, ହଁ। ଗୀତ ପଦେ ଗାଇମି, ଶୁନବୁ କ୍ୟା ଗୋ? ହଁ, ହଁ, ହଏ, ହଏ, ହଏ। ଗାହା ରେ ମା, ଗାହା। ଏ ମାଧୁରୀ। ହଁ। ଏ ନାନୀ ଝରା। ବାଃ ଗୋ। ଏ କାମିନୀ। ହଁ। ଏ ନାନୀ। ହଁ। ଶୁନୁଛ ଗୋ ରେ ମା? କାଣା ହେଲା ଗୋ? ଆସ ରେ ନାନୀ, ଗୀତ ପଦେ ଗାଇଦେମୁ। ଠିକ୍ ଅଛି ଗୋ। ଏ କୁମଜରା ନାଇଁ। ଆମର୍ ଚାର୍ ଲୋକର୍ ଗୀତ ପଦେ ଶୁନବା କେଁ ଗୋ? ହେଥିର୍ ଲାଗି ତ ନର୍ଦି ଆସିଛେଁ ରେ ମା। ଏ ନାନୀ ମାଧୁରୀ। ହଁ। ଇନା ଖାଲି ଖାଲି ସମ୍ବଲପୁରୀ ନା କାଏଁ ରେ? ହଏ ତ ଗୋ। ସେ କହେଲାସ୍ କି କାଣା ଯେ ମା? ଏ ନାନୀ ମାଧୁରୀ। ହଁ। ଇ ବୁଢ଼ୀ ମୋର କି ସରେ ମା, ଆମେ ତ ଷ୍ଟାର୍ଟ କରୁଁ। ହଁ, ଷ୍ଟାର୍ଟ କର, ଷ୍ଟାର୍ଟ କର, ଷ୍ଟାର୍ଟ करो। ये बुआ तूने क्या कर डाला, मर गई मैं, मिट गई मैं, ओ ओ जी, ओ ओ जी, तेरी दीवानी। ଏ, ଚୁପ୍, ଚୁପ୍, ଚୁପ୍। ଆରେ ସୁର୍ ମିଲା ରେ, ସୁର୍ ମିଲା, ବଦନାମ କରୁଛୁ ରେ ଆଣି। तेरी दीवानी हो गई मैं। भीगे होठ तेरे, ए माँ गो, प्यासा दिल मेरा, ए माँ गो, भीगे होठ तेरे, ए माँ गो, प्यासा दिल मेरा, ए बुआ गो, दिमा ताका दिना दिनी चम चम, ଆମେ ଆର୍ ଗୁଟେକେ ଚିହ୍ନଲା ଚିହ୍ନଲା ବାଗିର୍ ଲାଗୁଛେ ରେ ମା। ଏ ନାନୀ, ଆମର୍ ଗନିଆରୀ ଗାଁ ନେ ତୋର୍ ଚିହ୍ନାର୍ ଜନାର୍ ଅଛେ କେଁ ରେ ମା? ତୋତେ ଦେଖଲା ବେଲୁ ଚିହ୍ନଲା ଚିହ୍ନଲା ବାଗିର୍ ଲାଗୁଛେ। କାଏଁ ବେଲେ ଗୋ ଆଇ? ତୋତେ ଦେଖଲା ବେଲୁ ଚିହ୍ନଲା ଚିହ୍ନଲା ବାଗିର୍ ଲାଗୁଛେ ରେ ମା। ସତେ? ଆମର୍ ଗରିଆରୀ ନେ ତୋର୍ ରିଲେସନ ଅଛନ୍ କାଏଁ? ହଁ ଗୋ। ଏ ଆଇ। ଓ। ଆଇ ଗୋ। ଓ। ସେ ତପସ୍ୱିନୀକେ ଜାନସ ଗୋ? ଇ ତପସ୍ୱିନୀ? ହଁ। ଏ ମା, 3 ବରଷ ହେଲାନେ ହେ ହାରିକେ ଜାନସି ଯେ। ହଁ, ହଁ। ସତେ? ଏଟା ତ ମୋର୍ ଡେଢ଼ ସମଦେନ ହେ। ହଁ, ହଁ। ସତେ କେଁ ଗୋ? ହଏ, ହଏ, ହଏ। ଏ ଆଇ। ଓ। ହେଟା ତ ମୋର୍ ନାନୀ ଗୋ। ଏ ମା, ତୋର୍ ନାନୀ? ହଁ। ଏନ୍ତା ହେଲେ ତ ରେ ବେଡ଼ି, ତୁଇ ମୋର୍ ହକ୍ ନାତେନ୍ ନେ। ସତେ କେଁ? ହଁ। ହେଲେ ଏ ଆଇ, ଓ। କଥାଟେ କହେମି ଗୋ। କେଁ କଥା ପଚରାବୁ ରେ? ଆଇ ଗୋ। ଓ। ଆମ ବୁଢ଼ା ଦା କେନ୍ତି ଗଲା ଗୋ? ଏ ବୁଆ, କେଁ କଥା ପଦେ ପଚରେ ଦେଲୁ ରେ ନାତେନ୍। ତୋର୍ ବୁଢ଼ା ଅଜାର ଅଛେ ତା କେଁ ରେ ନାତେନ୍? ମା? ଗଲା ନୂଆଖିର୍ ବାସି ଦିନେ କୁକରା ପଟେ ଘିନି ଆନଲା, ଆର୍ ପାଉତ୍ 5-10ଟା ଆନଲା। ପିଇଲା ପିଇଲା ଆରୁ ଝଡ଼ା ବାତି ନେ ମରିଗଲା ରେ ନାତେନ୍। ବୁଢ଼ାର୍ କଥା ସୋର୍ କରଲେ ମୋର୍ ପିନ୍ଧଲା ଶାଢ଼ୀର୍ ପନତ୍ ଭିଜି ଯାଏସି। ସତେ? ଏ ବୁଢ଼ା ରାଜା, ତମେ ଥିଲ ବଲି କରି ଗୋଛିଆ, ମୋକେ ଲେବ ଶାଗୁନା ନାନୀ ଦଉଥିଲ ହାତି। ତମେ ଥିଲ ବଲି କରି ଯୋଡ଼ି, ମୋକେ ଘୋଡ଼ାକୁ ଘିନି ଦଉଥିଲ ହାତି। ତମର୍ କଥା ସୋର୍ କରଲେ ମୋର୍ ଶାଢ଼ୀର୍ ପନତ୍ ଭିଜି ଯାଏସି ଯୋଡ଼ି। ଏ ଯୋଡ଼ି, ତମେ ମୋକେ ବି ତମର୍ ସଙ୍ଗେ ମେସେଜ କର ଆର୍ ନିଅନି ଯୋଡ଼ି। ଏ ସୁମି, ଡଲି, ଲକ୍ଷ୍ମୀ, ପାର୍ବତୀ, ଆସରେ ମତେ ଟିକେ ବୁଝାବ। ସବ୍ କରେନ୍ ମା, ସବ୍ କରେନ୍ ନା। ସବ୍ କରେନ୍ତି ହେସି ନା। ହଁ, ହଁ, ହଁ। ଏ ବୁଢ଼ୀ, ତୋର୍ ସିଙ୍ଗନ୍ ବହୁଛେ ରେ ରାଣୀ। ହଁ, ହଁ, ହଁ। ଏନ୍ତା ହେଲେ ଖବରେ ଦେ ସୀତା। ମୁଇଁ ଇମୋସନାଲ ହେଇଗଲେ ମୋର୍ ନାକ୍ ନୁ ସିଙ୍ଗନ୍ ବହି ଆସିନା ରେ ନାତେନ୍ ମାନେ। ଛି ରେ ସିଙ୍ଗନି ବୁଢ଼ୀ। ଏ ମା, ହେନ୍ତି ନି ବଲ ରେ ମା। ଇ ଆମର୍ ଗନିଆରୀର୍ ମା ମାନେ ସବୁ ମୋକେ ହେଟା ସିଙ୍ଗନି ବୁଢ଼ୀ ଏ, ସେଫ୍ଟି ବୁଢ଼ୀ ଏ ବଲବେ। ଆର୍ ନାଇଁ କହେବେ କେଁ? ହଁ, ହଁ, ହଁ। ଏ ଆଇ। ଓ। ଆର୍ ଇ ବୁଢ଼ୀ ବୟସରେ ଆଉ କେତେ ଦିନ ରହେବୁ ଗୋ? ସତ୍ କଥା କହେଲେ ପଦେ କହେଲୁ ରେ ନାତେନ୍। ହଁ। ଇ ବୁଢ଼ୀ ବୟସରେ ଯାର୍ ବୁଢ଼ା ମରି ଯାଏସି ନି କେଁ, ହଁ। ତାର୍ ଯେନ୍ ଅବସ୍ଥା ଏଥି ଯେ ମୁଇଁ ଅଙ୍ଗେ ନିଭଉଛେଁ। ଭଲେ ହେ ମହାପୁରୁ ଏନ୍ତି ଅଛେ ତା ସରକାର ଗୋଟେ କି ମାସକେ ମାସ ଟଙ୍କା 1000 ଦଉଛେ ଯେ ପିନ୍ଧନ୍ ଫଟା, ଶାଗ୍, ଡାଲ୍, ନୁନ୍, ହଲଦୀ ହଉଛେ। ହଁ। ହଁ, ହଁ, ହଁ। ହେଲେ ଏ ଆଇ, ଓ। କଥାଟେ କହେମି ଗୋ। ଏ ମା, ବଢ଼ିଆ କଥାଟେ କହେବୁ। ଏ ଆଇ, ହଁ, ହଁ। ମୋର୍ କଥା ଯଦି ଚଲବୁ ବେଲେ ଗୋ, ହଁ। ତୁଇ ହେ କରିଥିବୁ ଗୋ। ଏ ମା, ଏନ୍ତା ହେଲେ କହ ରେ ମା, କହ। ଏ ଆଇ, ହଁ, ହଁ। ବୁଢ଼ା ଗୋଟେ ସେଟିଂ କର ଗୋ। ଇ ଆମର୍ ଗନିଆରୀ ନେ ବୁଢ଼ା ଗୋଟେ ମିଲବେ କେଁ? ମିଲବେ ଗୋ। ରହ, ମୁଇଁ ଖୋଜି ଯାଏସି, ହେଁ? ହଁ, ହଁ। ଏ ଦେ ଦେଖନୁ, ଏ ଟୁଆଲ ଢାଙ୍କି ହେଇଛ ଯେ ବବା ପୁରା ଫିଟ୍ ହେବା ନ ମୋର୍ ସଙ୍ଗେ। କି ଚଷମା ଲଗୋ ବନେ ହେବା ରେ ବୁଆ? ଆହା, ଛାଡ଼ ହୋ, ଖନା ଠେଙ୍ଗୁଆଟା ଗୋଟେ ବାଛମୁ। ଆମର୍ କୁନା ହୁତା ଫରେଷ୍ଟ ଗାର୍ଡ ଅଛନ୍, ମାଲଦାର ପାର୍ଟି ଏ। ତାକର୍ ସଙ୍ଗେ ସେଟିଂ ହେଲେ ମୋର୍ ଦୁଃଖ କଷ୍ଟ ସବୁ ଯିବା। ସତେ କେଁ? ଆଗୋ, ଆମର୍ କୁନା ଦା ମୋକେ ଫୋନ କରିଥିଲେ। ହାଁ? 5 ବଜେ ହେ ଆମର୍ ନଏଦ୍ ବାଟେ ଭେଟମୁ ବଲି କରି। ଇଟା ତ 6:59 ହେଇଯାଏସି ନେ। ହାଁ? ଚାଲ ଯୁ, ଚାଲ ଯୁ। ଯା ଗୋ ଯା। ମୁଇଁ ଭେଟି କର୍ ପଲେଇ ଆସି। ନାହେଲେ ଆର୍ ଗୋଟେ ଦୁଇଟା ସେଟିଂ ହେଇଗଲେ ମୋର୍ ଭେଗ ସରି ଯିବା ନେ। ହଁ, ହଁ, ହଁ। ଯା ଗୋ। ଏ ଭୂପେଶ, ମୋର୍ ଏବା ପତେ ମୋର୍ ଫୁଲ ବଗିଚାକେ ଟିକେ ଯତ୍ନେ ଥିବୁ, ହାଁ? ଆହା, ଆରେ ନାତେନ୍ ମାନେ, ହଁ ଗୋ। ଇଟା ଆମର୍ ସ୍ୱର୍ଣ୍ଣଚମ୍ପା ଫୁଲ୍ ବଗିଚା ଏ। ଇତାର୍ ବାସନେ କଲିଆ କଲିଆ ଭମରା କିରା ମାନେ ଆଏସି। ହେଁ? ଦେଖି ଚାହିଁ ଟୋଲବ, ଆର୍ ଯାର୍ ଘରକେ ସେ ପଲାବ। ହଁ। ଆହା, ବାଏ। ଟାଟା। ହଁ, ଟୋଟା, ଟାଟା। ଆଲେ ସଖୀମାନେ, ସେ ଆଇ ବୁଢ଼ୀ କଣ କହୁଥିଲେ କି? ଆଲେ ଆପା। ହଁ। ସେ ବୁଢ଼ୀ କହୁଥିଲା କି ଗୋ? ହଁ। ଏ ନାନୀ ମାନେ, ବେଶୀ ଗୁଛା ପୁତୁରା ଆଡ଼େ ନାଇଁ ଯିବ ରେ। ଇ ପାଖେ ପାଖେ ତୁଲ କହୁଥିଲା ଗୋ। କାହିଁକି ଲୋ? ଆଲେ ଆପା। ହଁ। ଇ ବଗିଚା ନେକେ ଗୋ। ହଁ। ଭାମର କିରା ଅଛେ କେ ଗୋ। ସତରେ? ହଁ। ଦେଖି ଚାହିଁକି ତୋଲିବ ଲୋ ସଙ୍ଗାତି। ହଁ ଲୋ। ଆସ, ଆସ, ତୁମେମାନେ ସେଇପଟେ ଯାଅ, ମୁଁ ଯାଉଛି ସେଇପଟେ। ଠିକ ଅଛି ଲୋ। ଚାଲ, ଚାଲ, ସ୍ୱର୍ଣ୍ଣ ଚମ୍ପା ଫୁଲ ସଂଗ୍ରହ କରିବା। ହଁ। ଚାଲ ଲୋ। ଚାଲ, ଚାଲ।